नमस्कृत्य नरं चैव नरोत्तमं देवीं सरस्वतीं व्यासं ततो जयमुदीरयेत्। मुखं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम्। निगमकल्पतरोर्गलितं फलं सुखमुखादमृतद्रव संयुतं पिबत भागवतं रसमालयं मुहुरहो रसिका भुवि भावुकाः। अष्टमस्कन्ध त्रयोदशाध्याय। श्रीकृष्ण पादहृदय चिन्ति कहन्ति सुख ब्रह्मजति। सुख उवाच सुनो हे अभिमन्युसुत
ପୁଣ ଏ ଆଦି ଋଷି ବ୍ରାହ୍ମଣ ଏବେ ଦେବତା ନାମ ଶୁଣ ଦେବେ ବିରୁଦ୍ଧ ସୁବାସନ ଇନ୍ଦ୍ରର ନାମ ଶମ୍ଭୁଜାଣ ବିଶ୍ୱସୃଜର ଘରେ ହରି ବିଶ୍ୱଚି ଗର୍ଭେ ଅବତରି ବିଶ୍ୱକସେନ ନାମ ବହି ପାଳିବେ ନିଜ ଧର୍ମେ ମୋହି ବିଶ୍ୱକସନ ଶମ୍ଭୁ ସଙ୍ଗେ ମିତ୍ର ହୋଇବେ ସତ୍ୟ ଯୁଗେ ଧର୍ମ ସାବର୍ଣ୍ଣୀ ମନୁ ହୋଇ ପାଳିବେ ଏକାଦଶେ ମୋହି ସତ୍ୟ ଧର୍ମାଦି ସୁତ ଦଶ ପାଳିବେ ମୋହି ସ୍ୱର୍ଗ ଦେଶ ନିର୍ବାଣ ରୁଚି ବିହଙ୍ଗମ ଦେବଙ୍କ ନାମ କାଳଗମ ଇନ୍ଦ୍ର ହୋଇବେ ବୈଧୃତ ଋଷି ଅରୁଣ ଦୀକ୍ଷାତ ବୈଧୃତା ଗର୍ଭେ ଧର୍ମ ସେତୁ ଜନମି ସେ ଆର୍ଯ୍ୟ କରେତୁ ସେ ଇନ୍ଦ୍ର ଧର୍ମ ସେତୁ ବଳେ ତ୍ରୈଲୋକ୍ୟ ପାଳିବ ନିଶ୍ଚଳେ ରୁଦ୍ର ସାବର୍ଣ୍ଣୀ ଯେ ଦ୍ୱାଦଶେ ଜନ୍ମିବେ ନାରାୟଣ ଅଂଶେ ଯେ ଦେବବାନ ଉପଦେବ ଦେବ ଶ୍ରେଷ୍ଠ ଆଦି ସମ୍ଭବ ଇନ୍ଦ୍ର ହୋଇବେ ଋତ ଧାମ ହରିତ ଆଦି ଦେବେ ଜାଣ ତପମୂର୍ତ୍ତି ଆର ତପସ୍ୱୀ ଆଗ୍ନିଧ୍ରକାଦି ସପ୍ତ ଋଷି ସ୍ୱଧାମା ନାମେ ଦେବ ହରି ସୁନୃତା ଗର୍ଭେ ଅବତରି ସତ୍ୟ ସହଜେ ବିପ୍ର ଘରେ ସାଧିବେ ହି ମନ୍ୱନ୍ତରେ ଦେବ ସାବର୍ଣ୍ଣୀ ତ୍ରୟୋଦଶେ ହୋଇବେ ନାରାୟଣ ଅଂଶେ ବିଚିତ୍ର ଚିତ୍ର ସେନ ଆଦି ଦେବ ସାବର୍ଣ୍ଣୀ ପୁତ୍ର ସାଧି ସୁକର୍ମ ସୂତ୍ରାମୟେ ଆଦି ଦେବତା ରୂପେଣ ପ୍ରସିଦ୍ଧି ଇନ୍ଦ୍ର ଯେ ଦିବସ୍ପତି ନାମେ ସୁଖେ ବସିବ ସ୍ୱର୍ଗ ଗ୍ରାମେ ନିର୍ମୋକ ତତ୍ତ୍ୱ ଦର୍ଶମାନେ ହୋଇବେ ସପ୍ତ ଋଷି ଗଣେ ହରିର ଅଂଶେ ଯୋଗେଶ୍ୱର ଔରସେ ଦେବ ହୋତ୍ରଙ୍କର ବୃହତି ଗର୍ଭେ ଜାତ ହେବେ ଇନ୍ଦ୍ରଙ୍କୁ ସାହାଯ୍ୟ କରିବେ ଇନ୍ଦ୍ର ସାବର୍ଣ୍ଣୀ ଚତୁର୍ଦଶେ ହୋଇବେ ନାରାୟଣ ଅଂଶେ ଗୁରୁ ଗମ୍ଭୀର ବୁଦ୍ଧିଆର ଜନ୍ମିବେ ତାହାର କୁମର ପବିତ୍ର ଚକ୍ଷୁଷ ନାମରେ ଦେବତା ସେହି ମନ୍ୱନ୍ତରେ ହୋଇବେ ଶୁଚି ନାମେ ଇନ୍ଦ୍ର ସୁଖେ ପାଳିବେ ଦେବବୃନ୍ଦ ଅଗ୍ନିବାହୁ ଯେ ଶୁଚି ଶୁଦ୍ଧ ମାଗଧ ଆଦି ଋଷି ସିଦ୍ଧ ଏ ସର୍ବେ ନିତ୍ୟେ ତପସ୍ୱିନ ହୋଇବେ କଥା ପ୍ରମାଣ ବୃହଦ ଭାନୁ ଅବତାରେ ବିଷ୍ଣୁ ଯେ ସତ୍ରାୟଣ ଘରେ ଜନ୍ମିବେ ବିତାନା ଉଦରେ ଏବେ ହୋ ଶୁଣ ନୃପବରେ କଳ୍ପ
विष्णुर आज्ञा परमाणे जेबा साधिले जणे जणे से कथा कह मुनि मोते के अबा कर्म कले केते राजार तो हुए हासुणी सुख कहन्ति मने गुणी सुख उवाच जे मनु मनुर तनु जे सप्त ऋषि सृष्टि माझे जेते इंद्र देवगण ए सर्वरूप नारायण ता बिनु आन नाही केही से सर्व आत्मा मध्य रही यज्ञादि क्रियाता शरीर से हरि धर्म निराकार कल्प अंतरे काल बळे त्रैलोक्य मज्जई सलीले काल गरा से श्रुति पथ त्रैलोक्य देश अनाथ ऋषि सकले तप बळे धर्म को देखान्ति सयळे धर्म पालन्ति मनुगणे श्रुति संयोग विचारणे इंद्र पालयि त्रिभुवन आदरि विष्णुर वचन से हरि सिद्ध रूप बहे जुगानुकल्पे ज्ञान कहे से हरि प्रजापति रूपे संसार सर्जन को कल्पे आत्मार माया जोग बळे नाना शरीरे सयळे विहार करे पद्मनाभ जानम भव जले नाभ दृश्य दृश्य से न मिसे केवल बीज रूपे दिसे कहिलु कल्प संख्या तोते जे कल्पे भुंजन्ति से जेते जे हासुणे कर्ण पथे निश्चल मने शुद्ध चेते चित्ते न रहे भव भ्रांति घोर संसार तरी जानती बोलो ई दास जगन्नाथ भाषा प्रबंधे भागवत इति श्रीमद्भागवते महापुराणे पारमहंस्यां संहितायां अष्टमस्कन्धे मन्वन्तरानुवर्णनं नाम त्रयोदशोऽध्यायः। जय जय जगन्नाथ, जय जय जगन्नाथ, जय जय श्री जगन्नाथ।